ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም እትኔን 20 ሰብተምበር ሰነት 2021 ዱሉይ ለህለ አክባር እቀርብ እግልኩም። ክሰልፍ አርእስ አክባር። ዮም እበ ገአ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ራክቦም ጸንሐ። እት አቅሊም ጋሽ ባርካ እብ ፊራሮ ገማል ዝያድ 350 እልፍ ሸትለት ሸተለያ። ዲብ አቅሊም ግብለት መትመዳድ ወራታት ፍድኢት ዲብ 93 ምእታይት ወቀላ። ምን አክባር ካርጅ፣ እት ሩስያ ኦሮት ደረሳይ ጃምዐት ሰማን ነፈር እብ ጥለቅ ቃተላ። ሸሪካት ቬትናም ዲብ መዲነት ሃቫና እጅትማዕ አስነዮት ዕላቃተን ወደያ። ቻይና ዮም 20 ሰብተምበር መርከበት ፈዳእ እብ ዐውቴ ክምሰል ነድአት ሐበረት። ምን አርእስ አክባር ዲብ ተፋሲሉ ሰልፍ ሐብሬ። ዮም ዲብ መራክዝ ክልኩል አቅሊም ምግብ እበ ገአ ፍሑሳት ላቦራቶሪ ሰለስ መዋጥኒን ዲብ አስመረ ኮሮና ቫይረስ ራክቦም ክምሰል ጸንሐ ተአከደ። እምበል እሊመ፣ ኮሮና ቫይረስ ራክቦም ለዐለ ወዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለዐለት ስስ መዋጥኒን እንደ ሐየው እስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን ኤረትርያ እስክ እለ ዮም 6674 ባጽሕ ሀላ። ምን እሎም ለ6624 እንደ ሐየው ለትሳርሐው፣ አርበዕ ለትወፈው፣ 10 ህዬ እስክ እለ ዲብ መራክዝ ዓፍየት ልትራዐው ለህለው ቶም። ውዛረት ዓፍየት፣ 20 ሰብተምበር ሰነት 2021። እት አቅሊም ጋሽ ባርካ፣ ፊራሮ ገማል እግል ትትዐወት እበ ገአ ወራታት፣ ምን 33 ጅንስ ዕጨይ ዝያድ 350 እልፍ ሸትለት ክምሰል ሸተለያ፣ ወኪል በዐል ሰልጠት ዕጨይ ወሐይዋናት ከደን ዲበ አቅሊም ሐበረ። ተፋሲል እሊ ከበር ምን መንሱር ዐስማን ልተላሌ እግልኩም። እት አቅሊም ጋሽ በርካ፣ ፊራሮ እግል ገማል እግል ልትዐወት ልትሰርገል ለሀላ ወራታት ሸትል፣ 33 ጅንስ ሸትል ለከምከማ ዝያድ 350 እልፍ ሸትል ክም ሸተላ፣ ወኪል በዐል ሰልጠት ዕጨይ ወሐይዋን ከደን ዲብለ አቅሊም አሰይድ ተኸስተ ክፍለማርያም ሐበረ። ለእብ መሻረከት ኩሎም ጀሃት ወመጅተማዕ ልትሰርገል ለሀላ በራምጅ ሸትል እብ ትሉሉይ ለልትከደም ዲቡ ክምቱ ለሸርሐ አሰይድ ተኸስተ፣ ለልትሸተል ሸትል ደማነቱ ጀላብ እግል ልትአከድ፣ እብ ደረጀት መጅተማዕ ዓቅቢት ወመታብዐት እግል ልግበእ ዲቡ ትፋነ። እት አቅሊም ጋሽ በርካ፣ 45000 ሄክታር ቃትራ፣ ክምሰልሁመ 44320 ሄክታር እግል ሐረምዝ ለትቀተረ አካን ክም ህላ፣ ወዲብ ሓለት ሰኔት ክም ህላ፣ እሊ ህዬ ፊራሮ እግል ገማል እግል ልትረዘቅ ፍገሪት ዐባይ ክም ቡ ሐቆለ ሸርሐ ህዬ፣ እብ ለትወቀላ እግል ልትከደም ዲቡ ትፋነ። እሊ ክእነ እት ህላ፣ እት ዮም 17 ሰብተምበር ዲብ መዲነት ባረንቶ እብ መሻረከት ርያድይን ደረሳ ወአንፋር ቅወት ድፋዕ ፍገሪት ሰኒ ለዐለ ዲቡ ፊራሮ እግል ገማል ገብአ። እብላ ዝያድ 50 መቅደረት አዳም ለሻረከ ዲቡ በርናምጅ፣ ዝያድ 2500 ሸትል ዕጨይ አስል ዲብ ቃትራ ደብር አለሽ ክም ትሸተላ ወኪል ኤሬና ሐበረ። መሻርከት እት ለሀበው አራእ፣ አህምየት ለበርናምጅ ሐቆ ለሸርሐው፣ ብዕዳት ጀሃትመ እለ ለትመስል መባደረት እግል ልንሰአ ተሐሰበው። ዲብ አቅሊም ግብለት አሽቃል አትባዝሖት ወመትመዳድ ፍድኢት ዲብ 93 ምእታይት ክምሰል ትወቀለት ሸርሐ። አዜማ መሐመድ እድሪስ መሐመድ ዝያደት ተፋሲል ብጎሩ። ዲብለ ሐልፈያ ሐምስ ሰነት ዲብ 59 ሳብት መአሰሳት ዓፍየት 25 ናይ ዶሉ መራክዝ ክምሰልሁመ፣ እብ ገበይ ለልትሐረክ ውሕዳት እበ ገብአ ጸገም መትመዳድ ፍድኢት ዲብ 93 ምን ምእት ክምሰል ትወቀላ ፈርዕ ውዛረት ዓፍየት ሐበረ። ዲብለ ፈሬዕ መስኡል በራምጅ ክታበት ወእግቡይ ሙነት አሰይድ ክብሮም ተክለማርያም እግል ኤሬና ዲበ ሀበያ ሐብሬ፣ አስክ እላ እግል ስዕለት ዐባይ፣ ሸለል፣ እንካኒፎ፣ ሩቤላ፣ ሒቅሒቆ፣ ስፌር፣ መእረር ሸነቢ፣ ረክስ ሙክ፣ ሮታ ቫይረስ፣ ክምሰልሁመ ያብሶ ወለትፈናታ ረክስ ምኑ ለዳፌዕ 12 ጅንስ ክታበት እንደ አስተብዳ ልትከደም እቡ ክምሰል ሀላ ሸርሐ። እት ረአስ እሊ፣ ዲብ ሕዱድ ዕምር ወሊድ ለህለያ አዋልድ አንሳት ለትትሀየብ ክታበት ክምሰል ህሌት፣ ምን ስስ ወሬሕ አስክ ሐምስ ሰነት ለዓማሮም አጀኒት ህዬ፣ ምን ዐወር ለዳፌዕ ቨይታሚን ኤ ክምሰል ልትሀየቦ አሰይድ ክብሮም ተውሳክ አብርሃ። ዲብ ሰነት 2018፣ 2019 ወ2021 እብ ደረጀት ወጠን ለአስተብዴት ክታበት ኒፍዮ፣ ሩቤላ ወሸለል መትመዳዳ ዲበ አቅሊም ግብለት 95 ምን ምእት ክምሰል ዐለ እንደ አሸረ፣ እሊ ተአምርተ ናይላ ዲብ መጅተማዕ ሳብቅ ለሀላ ፈሀም፣ ዶር ሰብ መቅደረት ወመቅሬሕ ሙሽተርከት ክምሰልቱ አትአመረ። አሰይድ ክብሮም ዲብ ደንጎባ፣ ክርት ክታበት ወሲቀት ሳብተት ሰበት ቱ፣ ዋልዴን ዲበ አግቡይ ጽብጠቱ ድጉጋም ወሙንተብሂን እግል ልግብኦ፣ ዲብ ሕዱድ ዕምር ወሊድ ለህለያ አዋልድ አንሳት ህዬ፣ ዲብ ክል ወክድ ዕምስና ወወሊድ ሰበት ለትሐዝየን፣ ዲብ ደማን ለበ አካን እግል ለአክባሁ ትፋና። ዲበ አቅሊም ግብለት ሐምስ እስብዳልየት፣ ክልኤ እስብዳልያት መዓያ፣ ስዕ መራክዝ ዓፍየት፣ 43 ዕያዳት፣ እብ ዓመት 59 መአሰሳት ዓፍየት ርቱብ ክዳማት ክታበት ለሀይባ። ዲብ ምዴርየት አፍዐበት ምስል ለሐልፈት ሰነት ዲብ ልትመጣወር ዮም ዓመት ውሱክ ለሀለ ሕማም መላርየት እግል ልትሀወን ሐል ለለአመጽእ አብሳር ዲቡ ህድግ ገብአት። ዲብለ እዳረት ምዴርየት ወእዳርይን ዳሕያት ክምሰልሁመ ሰብ ምህነት ዓፍየት ወብዕዳም ለአሻረከው ዲብ እጅትማዕ፣ ደዓም 189 ነፈር ሌጠ ለረክበ ሕማም ጽጋዕ፣ ዲብ አወላይ ሰር ሰነት ዮም ዓመት ላኪን ለዐደድ ዲብ 309 ክምሰል ትወቀለ ትወድሐ። መስኡል ከደማት ዓፍየት ዲብለ ምዴርየት አሰይድ አስራት አሚነ እተ ለቀደመዩ ተቅሪር፣ ዲብ ሰነት 2020 ዲብ መአሰሳት ዓፍየት ሕማም መላርየት ለአትሸከከ ዲቦም ፍሑስ ምነ ለወደው 2286 ለ142 ነፈር እብ ወካይል እብ ሐካይም አገር ፍሑስ ምነ ለገብአ ዲቦም ህዬ 1911 ስካን ህዬ 74 ነፈር መላርየት ራክበቶም ክምሰል ጸንሐት እት ለሐብር፣ እትለ ሰነት ጎነ ዲብ መአሰሳት ዓፍየት ፍሑስ ምነ ለወደው 3044 ለገብኦ ስካን 195 ነፈር ወሐካይም አገር ምንለ ፈሐሰዎም 1845 ስካን ህዬ 144 ምኖም መላርየት ክምሰል ጸንሐት ዲቦም ተአከደ። ዲበ ፈሬዕ መስኡል እዳረት ወማልየት አሰይድ አልአሚን መሐመድ ዐሊ እብ ጀሀቱ፣ እላ ለሻቅል ዛህራት ለሕማም እግል ትትከራዕ ሸዐብ፣ አፍርዐት ሕኩመት ወመሓብር ወጠን እብ ኬወ ሕበር ማይ ለጸብጥ ሕፈር እግል ልዳፍኖ፣ አስማም እግል ልረሽርሾ ወነዳፈት ቀነብያት እግል ሊደው ትፋና። እት ደንጎባ መሻረከት ምሽተርከት ካፊ ላሙስያት እግል ልትወዛዕ፣ ክምሰልሁመ ፈዛዐት ሸዐብ ዲብ መትነፈዕ ወለመድ ላሙስያት እግል ልትወቀል ጅህድ እግል ልግበእ ትወሰ። እት አቅሊም ምግብ እግል መደት ስዕ ወሬሕ ዲብ እብ ፍዕል ወሸሬሕ ለአትሀየበ ድሩስ ለነስአው 64 ሸባባት ማሌ ዮም 19 ሰብተምበር ደሐረው። እሊ እብ መሕበር ወጠን ሸባብ ወደረሰ ኤረትርያ፣ መሕበር አንሳት ወኮንፈደራልየት ሸቃለ ኤረትርያ ለአትነዘመ ተእሂል ዲብ ዕሉም ሜርሒት ክታበት ሐልየት እብ ዓመት፣ አግደ ህዬ ዲብ ስስዒት ዓዳት ኤረትርያ ለረከዘ ክምሰል ዐለ እተ መናሰበት ሸርሐ። መስኡል መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እተ ለአስመዐ ከሊመት፣ ለተእሂል ኦሮት ምነ መቅደረት ሸባብ እግል ትትወቀል ዲብ ኩሉ አማክን ልትኤተን ለሀላ ድሩስ ምህነት ክምሰልቱ ዲብ ሸሬሕ፣ እብ ሕፍዝ ገብእ ሰበት ሀላ፣ ፍገሪት ሰኔት ትትረከብ ምኑ ክምሰል ህሌት አፍሀማ። እተ መናሰበት መድሐራቶም ለደረሰ ለትፈናተ በራምጅ ስስዒት ዓዳት ኤረትርያ ክምሰል ቀደመው ተአመረ። ከሓይሳም ወሓይሳት መተቅብለት ሐቆለ መዐደይት እብ አክባር ካርጅ እግል አቅብለኩም ቱ። ዲብ መዲነት ፔርም ሩስያ ኦሮት ደረሳይ ጃምዐት ዲብ አዳም እበ ለክፈዩ ጠለግ ሰማን ነፈር ክምሰል ቀተለው ወብዝሓም ብዕዳም ክምሰል ጃርሐው ወሳይል እዕላም አክበረያ። ዮም 20 ሰብተምበር ቀደም አድህር ለገብአ ህጁም ለወደ ወድ 18 ሰነት ደረሳይ ጃምዐት ቅዋት አምን እብለ ለክፈው ዲቡ ጥለግ ክምሰል ቀተለ ሰብ ሰልጠት መዲነት ፔርም ሻርሓም ህለው። ተለፍዝዮናት ሩስያ ደረሰ ጃምዐት እበ ዘብጥ ጥለግ ሰበት ደንገጸው፣ አስክ እብ ሸባቢክ ዲብ ለሀርቦ ለለርኤ ስወር ነሽረ ውዕላተን። እግለ ህጁም ለወደ ሻብ ዲብ ሸበከት መሕበራይ እትሳላት ዲብለ ለከትበየ ሐብሬ፣ ለነስአያ ምስዳር ምስል ተጠርፍ ደያናት ልግባእ ወእርሃብ ዕላቀት ክምሰል አለበ ዲብ ለሐብር፣ ምን ከራህየት አው ጽልእ ለአትበገሰት ክምሰልተ አከደ። ሰብ ሰልጠት አምን መዲነት ፔርም ሻብ ለነስአያ ከጥወት ምን እሊ ህቱ ለከትበዩ ለትበገሰት ክምሰል ትገብእ እኩዳም ህለው። ዲብ ሩስያ ደረሰ ዲብ መዳርሶም ለወድዉ ህጁማት ስላሕ ዲብ ዘይድ መጽእ ክምሰል ሀለ ለለሐብር ተቃሪር፣ እተ ሐልፈ ወሬሕ ማዮ ዲብ መዲነት ካዛን ኦሮት ደረሳይ እብለ ወደዩ እሊ ለመስል ህጁም ስላሕ ከፊፍ ስዕ ነፈር ክምሰል ቀተለው ወብዝሓም ብዕዳም ክምሰል ጃርሐው ለልትፈቀድ ቱ። ሽርካት ቬትናም ማለ 19 ሰብተምበር ዲብ መዲነት ሃቫና ኪዩባ ዲብለ ወደያሁ እጅትማዕ ዲብ ኩሉ መጃላት ዕላቃተን እግል አትሐሶሳይ ሻቅያ ክምሰል ህለያ አከደያ። ርኢስ ኩባ ሚጉዌል ዲያዝ ካና ወርኢስ ቬትናም ኑጉየ ሽዋን ዲብለ ወደው ህድግ፣ ክልኢተን ለድወል ለትፈናተ መጃላት ለከምክም እትፋቃት ክምሰል ፈረመያ አትአመረው። ቬትናም ወኩባ ዲብ መጃላት ዓፍየት ወሸሪካት ስናዐት አድውየት ክምሰልሁመ ዲብ ብዕድ እስትህላክ ነበሪት፣ እትሳላት፣ ክስአት ረአስማል ወብንየት ተሕትየት መዓወናት እግል ለአዚዳ ክምሰል አተፈቀያ ለከበር እብ ተውሳክ ዋዴሕ። ዲብ ግብለት ምፍጋር ጸሓይ አስያ ለህሌት ቬትናም፣ ኩባ ለሸቄቱ አብዳላ ለልትበህል ፍድኢት ድድ ኮቪድ 19 ዲብ ከደማት እግል ተአውዕል እተ ሐልፈተነ ሳምን ክምሰል ሰምሐት ለከበር እብ ተውሳክ ለአክድ። ቻይና ዲብለ ትበንዩ ለህሌት መርከዝ ፈዳእ ለከድም አላት ለሸሐነት መርከበት ፈዳእ ዮም 20 ሰብተምበር እብ ዐውተ ክምሰል ነድአት አትአመረት። ለዝያድ 60 ክንታል ለልትመዘን ዐፍሽ እግለ መርከዝ ዲበ ለአትሐደደ እግሉ ወቅት እግል ልትመም ለለአተቅድር ክምሰልቱ ሰብ ሰልጠትለ መርከዝ ብሑስ ፈዳእ ቻይና ሕቡራም ህለው። ቻይና ትበንዩ ለህሌት መርከዝ ፈዳእ እተ ትመጽእ ሰነት እግል ልትመም መስኢት ክምሰል ገብእ ዲቡመ ልትአመር። ብናእለ መርከዝ ቻይና እስክ ሰነት 2030 ወራታት ብናሁ ዲብ ፈዳእ ወራታት ብሑሰ ዲብ ፈዳእ እግል ትጠውር፣ እፍግርቱ ለህሌት ስታቲባት እግል ልትዐወት ላለአትናይት ክምሰልቱ ልትሸራሕ። እሊ ቻይና ዲብ መጃል ፈዳእ ተርእዩ ለህሌት መትቀዳም፣ እግል ድወል ምውዳቅ ጸሓይ እብ ዓመት እግል አሜሪካ ህዬ እብ ፍንቱይ ዲብ ሸቀላት ኩሩየን ክምሰል ሀላ ሲያሲይን ቀይሞ። ሓይሳም ወሓይሳት መተቅብለት አክባር እግል አትምም፣ አርእስ አክባር እደግም እግልኩም። ዮም እበ ገብአ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ጋሽ ባርካ ፊራሮ ገማል ዝያድ 350 አልፍ ሸትለት ሸተለያ። ዲብ አቅሊም ግብለት መትመዳድ ወራታት ፍድኢት ዲብ 93 ምእታይት ወቀላ። ምን አክባር ካርጅ፣ እት ሩስያ ኦሮት ደረሳይ ጃምዐት ሰማን ነፈር እብ ጥለቅ ቃተላ። ሽርካት ቬትናም ዲብ መዲነት ሃቫና እጅትማዕ አስነዮት ዕላቃተን ወደያ። ቻይና ዮም 20 ሰብተምበር መርከበት ፈዳእ እብ ዐውተ ክምሰል ነድአት አትአመረት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት እዱሉይ እግልኩም ለዐልኩ አክባር ዲለ ተማ። ምሴት ኬር ወበርከት ምስል ለተሌ በራምጃትና።